ገበይ ሰኔት ንሕሬ፣ መፋህመት ወዕሬ። ኩላ ኣቦዩ፣ ዋላ ገንሰቡ። ባውስቲ በዲና፣ ናውታ ገሉኒ። ሰምሰረት ሓይሲ። ባዕላ ቀልባሪ ነበረ ኣታሊ። ስያሓት ሓዋላት፣ ከሽከሽ ዲበል ማለት። ዕበል ንታሌ፣ ዕዝረት ውሕወት። ህዳይ ወስማያት፣ ዔማት ለውቀት ወሐያት። ዳዊ ወመጣዕም፣ መድረኽ ርዝቕ ዳይም። ኣስሙር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግን ኣመቱ። ህጅብ ዋጣሚቶ፣ ድጉም ወሓኳኪቶ። ኣሳክርክር፣ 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 ኣሳክርክር። ሰልመ ወለት ኣድም፣ ዘክየታ ወዕጥም፣ ልትዓደለ አለቡ፣ እብ ሸጣረት ወእብ ፍክር፣ ሀደፋ ግተአትምም፣ ለብለቅ ፈላትም፣ ምን ኦሮት ይትፈርህ፣ ሕኩም ልግበእ ወሓክም፣ ከም ውሒዝ እተሀምም፣ ንየታ ተአተምም። አዜ ያረቢ ወስከ ሌከ ንየቼ አትምም እየ። እለ ምህመቼ አጊድ ግትክለስ ህሌት እግለ። ከሸዋህት ለገብኦ እየ ከራመን ግል አዳልብ እየ ባረት። እስከ ግል እትፋቀድ። አይወ። ረቅም 1 ሼከ ሱግ። ሼከ ሱግ ግሩሽ ፈቴ ወሪስኪ ይፈርህ። አዘ በስ እሊ ግል ዐውተነ ቀድር። ረቅም 1 ሼከ ሱግ። ካልኣይ፣ ካልኣይ፣ ካልኣይ። ካልኣይ ህኒ አርሃ። አርሃ፣ አርሃ፣ አርሃ ህለየ። አርሃ ህዬ እበ ናይ ልቡ መጸክዉ ምን ገብእ፣ ደላእ ለላእ ቤሉ በስ ግልው ደግልየቱ። እንዳ ሕልብየ ልግበእ አርሃ ዲ። ሳልሳይ ህዬ ምን ግል ውዴቱ። ሳልሳይ፣ ሳልሳይ፣ ሳልሳይ። ሃሽም፣ ሃሽም ወደ ብያ ሓዳር። ሃሽም። ሃሽም። ያ። እለ ሃሽም ላቱ ሰኣላት እቡ ልብየ ግል አብደ ዲቤቱ። ሃሽም፣ ሃሽም በስ ግል ትመሳሕ ህሌት እግሉ። ሃሽም መሳሕናሁ። ያላ፣ መሳሐ ሃሽም። ከሳልሳይ ምን ኢደ? እለን ሐልታቼ ምነን ገብእ ኢደ? ከም ሐልታቼ ሄኒ መን ተሓይሰኒ? ምን ሐልታቼ፣ ኣይዋ፣ አዘ ረከብኩሃ። ሐልቼ ዳፍአት፣ ሐልቼ ዳፍአት፣ አዘ ትረከበት። ያ ሰላም፣ ከላስ ግድም። ለሰለስ ራክበቶም ህሌኮ። አዜ አምር ክእነ ሰና ወገረመ። ሰምሰረት ያዕኒ ጅወት ዐድ ወኻርጅ ወግሩሽ ሕዋለት ጠበሽ እት እዴከ። እለ ትቅርለ እምበል ኦሮ ሙፈክር ክምሰሉ ሼኸ ሱግ በስ ለልአምረ አለቡኒ ያ አኺ። አዜ ለሰለስ ቢዘተን ወዝቡያት ሀለየ ወለ ክልኤመ ህዬ እንሻአላህ ሰበን እት ለአተንትን እግል ልምጻእ ቱ። ላኪን እሎምመ በስ ያ አኺ ዳፍዖ እግል ልግብኡ ብዲቦም ሰብ ተጊል ምን ገብእ ቱ ለሰኒ። አይዋ፣ ምን ቱ ልዛብጥ አለ የኔ? هلو، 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 مرحبا. معاك رجل الأعمال والمقاولات إبراهيم فقوراي. من معي؟ يا مرحبا. أبوك دافع على أبوك، أبوك መርሐባ፣ መርሐባ፣ ቤዳፊ ኮሌኩም። በኪታም ህሌና በስ እትከሰፍለና በኪት ህሌከ ማሚ። الحمد لله، أنا في أمن وأمان، انتم كفليكم، بس أتحجروا يا بيدافع، أنا بس ديب شغل هليكم، بس أتحجروا. ዕስማን ዋና ክማላ ተአምር ህሌካ፣ እለ ሐርስ ወንዋይ ኮሎ ርእሱ አበዩ፣ ወአሽቃል ሱቅ ወካርጅ ሐዘ ህሌኮ ቤለክ እሼክ ሱቅ ሑየ ዲቡ አተስለየ ቤሌና። ክእባ አተሰልኮ እትከባ፣ አነ ሽቁል ህል ትሕዘ እግሉ እባ አትሱል እትከሌኮ። አይዋ፣ ድራሰት ከም ባጽሕቱ? ድራሰት ላምን ራብዓይ ፈስል ናውና ምና ስሜቱ ላኪን ከትብ። ገለ ምህነት ሄኒ ክነ መካኒክ መስል ኦው ሄኒ ርክሰት ናይ ሰዋገት ወብዕድ ምህናት ሄ ምመልክ ገለ ምን ምህነት። እሊታት በስ አለቡ ኩሉ ረእሱ አለ ይተዓለመ ምን ገብእ። አላቱ እሊ በጋ ቤዳፊ ግራብ ክሩይ ልቡሎ ምና ካኑ ይትርፍዕዎ። እሊ በስ እተ ካኑ ለአብዕል ወልሕረስ እሊመ ምህነት ሐቴ ተስክ ወረ በዓል ምህነት መጽከ ነስአ ምኑ። ኢቀባቀ ሑካቱ ገለ ባስርሉ። ህቱ በስ እብ ሽቁል መዲነት ወግያስ ካርጅ ጸባጥ አስደይ ስደ ስደ። ኦቤዳፊ እሊ እብ ሑየ ሑካ ለገብእ ኢኮኒኒ። እሊ በዓል ምህነት ወበዓል ሸሃደት ለልአቱየ አሽቃላት ቱ እሊ። ሑየ ሑካ እትለ አካን አለበ በስ ጌም ቦሉ ምንኩም። አሃ ወለት ዕስማን። አሃ። ዮም በይ አካን ቱ እሊ መሰራዋን። ጋሪት ህሌት እየካ ብጽሕ እንደ በለ ምጻእ ሰብ ሕሴን። ዓጃይብ፣ ዓጃይብ፣ ዓጃይብ። ከመይቱ ሕና ሰብላ ሽቁል ያዕኒ እንደ ኢንትፈረር ቀደምና ማታት ጋውሒ ዲበ ጋሪት ዲ ሚ ተገብእ እም ሕሴን? ስምዑ ነብ ሕሴን። እሊ ሽቅል ምን ካፈለዩ? ክእሲት እምበል ክድመት ቤት ብዕድ ሽቅል ይአለባ፣ ወእናስ በዓል ሽቅል ለወደዩ እለ እስእሉ። የ! የ! ሰበብ ሰላም ዐለይክ አታላ እም ሕሴን። ይእምቤ። አነ እበ እም ሕሴን። እሲት ያዕኒ ሽቁል አለባ ምን አፉየ ፈግረት። ካሕኩ ሕነ ሰብ ሽቅል ሕነ ትቦ ኣብ ሕሴን። እም ትተርጀም። ሐረ እተ ሽቅል፣ ሽቅልነ በዝሐኩም ወሽቅልነ ልትወጀሀኩም። እት ቤት ምን ለዐልኩም እንሸቄ። ወእት በራመ አክልኩም ወዐረትኩም። ማሻአላ ወትባረከላ። እንትን ያዕኒ ታክያት ዓይላት ወበረት አፍያት እንትን ማም ሕሴን። እድንያ ኖሱ እብለከ ህሌኩ። እድንያ ርኤክ እም ሕሴን። እንትን ተአስራራ። እንትን ምን ኢተህልያ። ምን ወትወለዳ። ወምን ወዐባ፣ ወምን ዋስዓ ወአላምበ ኖሱ፣ ያዕኒ ምን ዋስዓ ወአላምበ እም ሕሴን፣ ወለናይክ ህዬ እም ሕሴን፣ ለናይክ እብለከ ህሌኩ፣ ረቢ ክመኒ። በስ ያዕኒ ምን ለዐል ኩሉ ተ። ዐረ እቡ አለቡ ኩሉ ረእሱ ናይ እም ሕሴን ጻዕዳ። አነ ቀደም እለ እም ሕሴን፣ ቀደምየ ፋግረት ሰበት እንቲ። ዮም ረክበትከ ተአትጋውሕ ህሌት እንደ ቤለ አነ። እላ እንደ ቤቱ በስ። ከላስ፣ ሰኒ ትበው፣ ሰኒ ትበው እም ሕሴን። ዮም ለተትጋውሕ ጋሪት ረከብኮ ክላ ገይስ ህሌኩ። እግላ ተአትጋውሕ ህሌኪ። አይወ፣ ታታ። እንሻላ ጋሪት ደሐን ተ እም ሕሴን። እለ እሲት ዐሊ ተአሙራ ማሚ። አይወ፣ እንቲ ወገነት ፈጅር አስቡሕ እተ እዳረት እግል ትሽሀደ እግልየ፣ ሰዓት 7:15 ምጻኒ ቴለኒ። እግል ኢተአከር ምና እንደ እበ እበ አጋውሕ ህሌኩ። አሃ፣ ዐጃይብ፣ ዐጃይብ። ከናይ ሚ ተገብእ ለሸሃደት እም ሕሴን? ሸሃደት ቀላል ተ እምበር ሜላድ አጀኒት እምበል ምትገብእ። ላኪን ኢተአከድኮ ምና እብ ሕሴን። ሜላድ አጀኒት በስ። ጃላ ጃላልከ ሞላይ። ከእክድት ምና ይህሌክ በጋ። ከአደ እንቲ እም ሕሴን፣ ለምነ ኢተአከድኪ ሸሃደት ከፎ ትሽህዲ እተ እስኪ? ለሐንገልኪ ሻቀ እም ሕሴን። እብ ሕሴን፣ እንቱም ህዬ ገለ ገብአት ተተዓብዎ ገእኩም። አጀኒት መዋልዱ ቃውያም ይሕና ነአምሩ እብለኩም ህሌኮ፣ ሰኒ አምርት ህሌኮ። እም ሕሴን፣ እም ሕሴን ደገጊ። በህለለት ኢኮን ሸሃደት፣ በህለለት ኢኮን። አደ ያዕኒ ለምነ ኢተአከድኪ ሺ ኩሉ ረእሱ ኢትሽሀደ ዲቡ ሰሚዕነ ህሌኪ። እግልሚ ነፍስኪ እግል ኢትድረሪ ወአዳም እግል ኢትድረሪ ምስልኪ። አዜመ ተትቃሽሙኑ ህሌኩም እብ ሕሴን። አነ ከፎ ሓጀት ለእለ ይአምር ዲበ እሽህድ። ቼ፣ እንተ እም ሕሴን፣ ኖስኪ እብ አፉኪ ኢቴልኪኒታ፣ አነ እክድት ምነ ይሀሌኮ ትብሊኒ ዐልኪ ማሚ። አነ እም ሕሴን፣ ሰኒ አስተፍስሪ፣ እንደ ኢትትአከዲ ኢትሽሀዲ እብለከ ህሌኮ። እብለ ሸሃደት ለናይኪ፣ መምክን ያዕኒ አሽያእ ምን ቁርዑ እግል ልትበደል ቀድር እም ሕሴን። ሰበት እሊ፣ እንደ ኢደሌ ሸሃዳትከ ሂበት ቀሊል ኢኮን ግታሚሩ። ደገጊ፣ ደገጊ እብለከ ህሌኮ አነ። ደሐን ቱ ደሐን። ኢትሻቀሎ። ቀላል ተ በስ። አዘ ለበለሊትኩም እዱሊቱ እግልኩም ህሌኩም ለቅያርኩም ቀዩሩ። ወለ በለሊት ጎኩም ክረው እየ። በስ አናም አዲግ አቀብል እግሉ እግል ሕጸብ። እላቱ። አይወ። ከቀደም ደሐን ቱ። ደሐን ቱ እም ሕሴን። ሸሃደት ወእክድት ምነ ይህሌኮ ወዳልየተ ያነ። ያ፣ አቅበልክ ምን ገብእ ቱ እም ሕሴን፣ አቅበልክ ምን ገብእ ቱ እንቲዲ። መንኮር። ሃሽም፣ ዋ ሃሽም፣ ሃሽም፣ ሃሽም። ና፣ ና፣ ና። ና፣ ዘከለይኩ። ያ ሰላም፣ ተማም። ሃሽም ያ። ወድ ፍጉራይ። ኬፍ ኣኽባር? ሚት መለይ እንተ። ሚት ደብርር ዲቡ ክምሰል ኣልከ ምረይ ምን ተራኸርከን ያ ክለ ኣዳም ዛቱ ርኢከ ሞይ ሓስለት ዲዮም ደቤለ ኩሉ ዲብነ ትዋለባ። ወላሂ ከጀልኮ፣ ኣወል ገሲዐ ምንካ ሓዚበካ፣ ሓር ላኪን፣ ቲለልከ እድለ ፈቴኮ። እንሻላ ኸይር ሚቱ። ኣላ ሃሽም ወላ ኣትራዛቆ ያ ኣኺ። ሃሽም ዓለይከ ኣላ ምትገበለክ። ኣና ሽወየ ሰበት እብ ልብየ ፋቅድከ ኣልኮ ፈጅአተን ክምሰል ረኤክዋ በስ ንዛም ሀዝሜቱ ልቡ ትለክርንቸ ዋቃለት። ሐሬ እግል ነፈር ረዪም እግል ትትላከ ክርንከ ዋቃሎት፣ ኩሉመ ወሲለት ናይ አፍሀሞት ወላከዮት እምበል ትሚት ያኒ። ሚ ተህዘምከ ልቡሉ ዳንጋጽኮት ያኒ? ክልኢቱ ቱ። ኢድንጋጽ ወኢፈርሀት ለዶል ለልሰምዐከ ናይለ ዶል ሸዑር ቱ። በስ። አይዋ። ከለ ምን ገብእ መለይ እንተ እየ ክምሰል ሬካ አው ክኒ በረይት ገብአከ፣ እብየት ሐስብ ወብየት ተሐለም ዐልከ በህለት ቱ። ተይኮ? ላ፣ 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 ኢኮ፣ ኢኮ። እብ መናሰበት ናይ ሐተ ሽቁል ሰበት ፋቀድከ ዐልኮ፣ ክመ ስሙ ሰመው ረአሱ ረአው ለገብአቸ በስከ ትፋጅአኮ። አምር ህሌከ? አዜ አብካት ናይ ሽቁል ብዙሕ ራክብ ሰበት ህሌኮ፣ እንታመ ምን እለ አርዛቅ እሊ፣ ያኒ፣ እግል ትክሰብ ሕውየ ሰበት እንተ ሽቁል እግል አምጽእ እግልከ ፈቴኮ፣ እባቱ። ወለ ሽቁል መለይ በስ እሊ ከበር ሰኒቱ፣ ወለ ሽቁል ናይ ሚ ቱ። መለይ ሽቁልዬ አና ምን ደረጀት ደውለት ዲብ ደረጀት ቃራት ዕዱይ ክምሰል ሀለ ሰምዐከ ማሚ። አዜ አነ ምስለ ሰምሳረ ናይ ኬን ለለው ናይ ካርጅ እንደ ትፋሀምኮ ብዙሕ ዐግድ ናይ ዐመል ናድአምቼ ህለው። አዜ ለሰሩ ዘበ ወለ ገሌሁመ ሀለ። ምን እሊ ሄኒ እንተ እንደ ሐሬከ ምስልከ ለትናስብ ሸቅለት እለ እንደ ነስአከ እምበል መቃብል ሐተ ኢሐዘምከ ላ ግርሽ ወላ ተዕሪፈ። እብልሃ። አው እንተ አስተፊድ እብልሃ። በስ። ከዛ ስምዐኒ። እሊ እትፋቅየ ናይለ ሽቁል ናይ እሱ ድወል ትበል። ህተን አዘ ምስሌ ለህለያ እስከ ናይ ቀጠር ወናይ ስዑድያ ወናይ ኩዌት ሀለያ ምስሌ። አየ። ከለ ሽቁል ሚ ተ ነፈር እንደ ገይሰ ምን ሸቄ ተፋሲል ያኒ። አወል ሐቴ ናይ አውዐሎት ናይ እንሳተ። ወክልኤ ሰለስ ለገብአ ሄኒ ያኒ ናይ ሞል በቃላት ለዐበይ ለርሕብ ለናይ ክል ጃርዲንኩም ለገብእ። ዲብ ያኒ ናይ ረተቦት ናይ ዐፍሽ ካረዮት ወእሊታት ተ። ወሐቴመ ህሌት ናይ ወለት አንሰይት ላ ላኪን ሰልመ ጻብጣት ህሌት። እግልሚ ሽዋ ናይ አውዐሎት ጅናት አለ ሄኒ። ጸብዒት አውዐሎት ጅናት። እንሰ ይኮን፣ አዮ፣ ጸብዒት ጅናት። አወል ያ ሼክ ሱግ፣ አነ ዐሸም ናይ ግያስ ካርጅ የለብዬኒ። ካርጅ እንደ ጸገብኮ ምኑ ወእንደ መለልኮ ምኑ ሬካ ዐጃ አበልኮ። ወል ወቅት እሌን ወቅት ግያስ ካርጅ ለይጋ አቅበሎት ዲብ ዐድ ወቅት ቱ እግለ ስለከ። እለ ዐነይን እብ ኖስ ኖሳ ዐማር ወተጠውር ተሐዘሌ። አዘ እግለ ስለከ። እሊ ከል አውዐሎት እንሳ ወጽዕነት ወክርየት፣ it is not mine, it is yours, okay? እሊ ሽቁልካ ቱ። ያ ሃሽም ገጽ ሓግል ምን ኖሱ ይትግባእ። እለ ፍርሰት እለ ትናፈዕ እበ ፈጅር ትዕስ እቡ ያሬት እግል ትብል ኢትንበር። በሪ ምንካነ። እዛ ደሓን ደሓን ለጽናሕ እግልከ። እንተ ለሽቁል እሊ እግሉ ርክሰት ብከ፣ እግለ ሕኩመት የኒ ግብር ዳፌዕ፣ ወዲብ ውዛረት ዐመል ስጁል እንተ፣ መሳክት እብ ከደን ከደን ሀልወሳት ልሸቀል ህሌከ። ሰበት እሊ፣ አነ ምንከ ወለዐል ወሱግ ሰበት አነ፣ እግለ አዳም እት በለ ቅሸሽ እሊ። ያላ፣ ጊስኩ አነ። ቢላይ፣ አነ አልገልጣን ያ አክለይ ልትዐዘም ዐዘምኮ። ደሓን፣ እግል ትርኤኒ ቱ። መርሐባ አርሃ። አህለን ሳልመ ወለት አድም። ሻጥረት ወዕግል። ሐቆ ታሌታካ ይትካፈል ወሐቆ አቤታካ ስጋት ተነፍር። ሰገን አብር ለብጥረተ ተአሸንን። እንደ ሐሊብ ስተይ አርሃ። አዘ እሊ ሽዕርት ይበሉ መሐምደ። እሊ ወሰፍኪቱ። ስምዒ ሳልማ፣ አያም እንቲ ድንግል ዐልኪ፣ አነ አያም። እንተ ምግል ይበል ተሐዘሌከ ገብእ። ምግል ይበለኪ ልመስለኪ። ለአያም ለህይ ርኢክም እንደ እገብእ፣ ሪሻይ ወሀብኮኪ። ሐለፍኪኒ። አርሃ ወደእሉ፣ ርኩብ ኢኮን መሕበሩ። አርሃ ህውየ፣ አነ ዮም ምነ ቤቼ እንደ እፈግር፣ እግልከ እንደ ሐዘ ፋግረት አነ። ረባ ቤኒ፣ እንቲ ምን ሐዜኪኒ፣ መላኢከት ሐዜተኒ። አዘ ምግል ኢደ። አነ በስ ሳልሳይ ሻሁድ ክትግባእ ይሐዜካ ሌኩ። እሽህድ ውሽህድ፣ ላኪን ለሸሃደት ናይ ሚ ታ? ለሸሃደት መሽክለት ለባ ኢኮን አርሃ ህውየ። አና በክት ናይ ሽቅል ረከብኮ እስክ ካርጅ እግል እጊስ። ወአዘ ለዕምርዬ እግል አንእሾ ሐዘሌኮ። እንታ ወከረ ሼኮ ሱግ እንደ ገእኩም ለብጣቀታ እብ ከለጥታ እንደ ቤልኩም ክትሸህዶ እየ ሐዘሌኮ። ላኪን እንቲ ክመ ናይኪ እተ ካርጅ ፍርሰት ናይ ሽቅል ሐዘ ይግል። አብሽር ካርካ ወኢትሐገል። ኖስ እሊ ብየዝ ለልአዘበል ህላ ሼኮ ሱግ መለሀይካቱ። አናመ ህዬኒ እትፋነዩ እከበሽ መሽክለት አለቡ ትላላቱ። ወከም ትዘበህታ? ለብየዝ ምን 25 እስክ 30 አልፍ በስ ክንበጽሕ። አነ በስ እግል ህዳይ ካሪሃ ለዐልኮ 25 አልፍ። ዲበ እግል እቅመዳተ። ክትትናዘል ምናቱ። አነ ህዬ አብሽርከ፣ ካርጅ ትጊስ ሻሁድ ዶል ተሐዜ፣ አነ ኖሼ ህሌኮ እግልከ። አዜ ላኪን ሼኮ ሱግ እንዴ ኢለአከልስ ምንከ ዐርዩ ሰዐ። ኢላቱ። አይዋ። ወኪ ለቤላኒ በሎ ገቢ ጋምል ሸሌላ ምን ሐነብር ሰቲ። ቻው። ወኪ ለቤላኒ በሎ ገቢ ጋምል ሸሌላ። አርሃ፣ አርሃ። አዜ ከሌት እተስል ዲብካ ትረሳዕኒ ሰኒ። ሰኒ። ቻው፣ ቻው፣ ሶ ማች። ወኪ ለቤላኒ በሎ ገቢ ጋምል ሸሌላ ምን ሐነብር ሰቲ። ሐዳር። እንተ ዲመ ልዳይም እንደ ሸከት መጸኒ ትበለኒ እንዲኮን፣ ዮመ ሸኮት ሐተ እንደ ጻበጥከዋ አለኝ። ላ ኢላሃ ኢለላህ፣ ሱብሓነላህ። ቃል እንተ ክቤን። አነ በስ ያኒ እንተ ኸላስ መሕከመ ጀናእየ ወዴከኒ ከዶልከ ያኒ ናፍዕ ወኢትናፍዕ ቃድየት እበ እቸ ትስዔ መሓለት ተላ ለቡ ወዴኮከ እንተ ክቤን። ሐዳር፣ አነ እምበሌከ ምን ብነ? እንተ አትማም ጋጥና ወግራና ወቃዲና። እሊ መሕከመት ወገለ ትብሉ ሌከ ህዬ፣ አነ ቃዊ አናኒ። ላኪን ለናይ በዲርነ እግል ኢትብዴ። ለቀድያትና ኖስና ብኖስና እግል ንፍትሓ ምን ሐዜኮቱ። ሐደ ሕኩመትናመ እግሉ ተኢድ ሌት ማም ሐዳር ምን ትገብእ? ወላሂ ባረከላሁ ፊክ። ባረከላሁ ፊክ ክሜን። ህተ ላቱ በስ ሰንህ ሌከ፣ ሰንህ ሌከ ህተ። ላኪን ርኤከ በስ ባዝሐ፣ ባዝሐ ክሜን ሕዌ። አነ ያኒ ዶልከ ህመሽተክ ሐቴ እለ እንደ ገሌከ እስክየ ዶል ተረክርክ። በስ ብለከ ኸላስ ተዐብ ገንሒኒ ተዐብ። ወእሊ ቀዳይከ ኖሱ ብለከ ሌኮ ናፍዑ ኢናፍዑ። እብሉ ዶል ዶል ለትወድዮ መሸኮ ምኑ ክሜን መሸኮ በስ እንደ ሳምሐኒ። ሐዳር፣ ሐዳር። ናይ ዮም ላተ ህመሽተክ ኢኮን። ጋሪት ዐባይ ተ። ያ። ጋሪት ዐባይ። ክንደ በለ ምንከ ዮም ድነስ መዓለ ጋሪት ዐባይ። ሼኽ ሱግ ወልኩም ርኤካ። ዮመ ዲብ ሐቀ ያጅሐፋ በስ። ያ ለጢፍ ያ አላህ፣ ሱብሓነላህ ቃድር። ዮመ በስ ሼኸ ሱግ ቱ ክሜን። አይዋ። ሼኸ ሱግ ቱ። አይዋ። ያ ጀማዐት አልኬር እሊ ሕጣን ሕነ ምን ባስሮ የው? ምን ባስሮ እሊ ሕጣን? እንተ ክሜን። እንተ ወሊ ሼኸ ሱግ በስ ያኒ ብክር ወዳግም። እንደ ገእኩም በድሄት ሐኮተት ገእኩም ሐኮተት ሐኮተት። አደ ያኒ እንተ ውህቱ ምን ሕድ ይገዓዝኩም ምን ገብእ ይብላካ። ከኦሮት ያኒ ሸረቅ ወኦሮት ቀርብ ይሳክነ ምን ገብእ፣ በስ ለሰላም እግልኩም ይሀሌት፣ ወብዓብዩ ህዬ፣ ያኒ እለ መዲነት ሰላም ያለበ በስ አነበር ይህሌኩ። ሰላም ገትርከብ ይኮን፣ ሱብሓነላህ። ሐቆ ሐዳ ህቱ ለጋዕዝ። አነ ገመ ግዕዝ ሌኩ። እለ መዲነት አነ በዲር ቀደም ማጣና አሽፈርኮ እታ። ስኒን ወዲን ዋዲ ዲባና። ህቱ ለጋዕዝ ምና። ላኪን ለሕዛን ሬካ መረ ወት አፍተራ። አፍተራ አዳም ካያ ዲያከ ገለበሉ። ክል ቀደም ወግረ እንደ አዳምከ ምኑ፣ እለ ሕጣን ያኒ እንተ ቀደሙ ምን ወለድከ አሽፈርከ ዲበ ለመዲነት ዲዩ ቀደምከ ምን ልትወለድ ቀደምከ ወአሽፈረ ዲበ ሰምዐነ ሌከ። እለ ህገጊት እለ ወልእ ዘም ምኑ እንተ። አዜ ብትክ ትብለከ ሌኮ። ሐጫር ያኒ እለ ሕጣን ሙ ወዴከ ወሙ ቤሌከ። ወላሂ ለወዴኒ ሙ ወዴኒ መስለከ። እለ ዓመልየተ ድካን ሀላ። እንታመ ተእምሩ ማሚ። ቆይቶ አላብካ። አምሮ ሸቃላይከ ቆይቶ። አይዋ፣ ተእምሩ ሰኔ ሌከ። ሼኸ ሱቅ ነሳብቱ። እንተ ምን ካርጅ ዐቅድ ዐመል ማጽእ ካላ፣ ፍገር ምኑ ልድካን ቤለዮ ከሓልሸዩ። ለሕጻነ የለ ከምሳል ሳምዓ። ዶል ዶል አብላካ እጅራአቱ ክሊተ ተረቅ ቀበሌ ነገ ጌሰ። አገረ ድካን ኖስ ደገሰክ ዓምር ረክብሉ። ዳቡል ሌኩ ሰኒ ወዲና። ዱባላ ስማዕ ክሜል ስማዕ። እንተ አወል ካልጥ አሌከ። እሊ ሸቃላይ እግል ርሑ ተሐይስ ወደ። ሰምዐነ ህሌከ? እት እንሰር ልግበእ ወእት ካርጅ እግሉ ለናፍዕ ሽቁል ሐቆ ረክበ፣ እግል ልቀይር ሐቅ ምን ሐቁ ቱ። ወሼከ ሱግ ህዬ ሚ ወደ ትብል ህሌከ? ሰምሳር ቱ። ወለ ትንፈዕ ወትሽፈዕ ህዬ ሽቅሉ ቱ ልሸቃለ። ሽቅሉ ቱ ልሸቃለ። ወለ ህዬ መስለሐቱ ረአ። ምን ከልሐይስ ረክበ ከተረገበ ሌከ። እንተ ያኒ ቃጥሙ ዐልከ። ሸቃላይ ምን ገይስ ህዬ ሸቃላይ መጽእ። ሐዳር፣ ሐዳር። አነ ለሼከ ሱግ ቀቤኒ። ቀቤኒ ትራሺ ዐርጋ። እሊ ሸቃላይ። ለዘ ለፈግሩላ። ራብዓ ሸቃላይ ቱ በስ። ኩል ዶል አነ አተ ውቱ ለፈግር። ክሜል። እሊ አወል እንተ ያኒ ግተአምሮ ለብከ፣ እሊ መሲር ናይ ሐያት ቱ። ሸቃላይ ያኒ ምነ ሽቁል ለናይከ ወምንከ ለሐይስ ነፈር ሐቆ ረክበ እግል ልሕደገከ ድሩሪ ቱ። ወለሀይመ ህዬ፣ ለሀይመ ለሼኮ ሱግ፣ አነ በስ ያኒ ሙትአክድ አነ። እተ ድካንከ እንደ መጠ እግል ሸቃላይከ፣ ንዓል ሽቁል እሊ ሕደጎ እንደ ቤለ፣ እፍጉሮ ይሀለ ምነ ሽቁል። ለሕጣን ለህይ ለከበር ከምሰል ሰምዐ፣ ሰአለዩ ከሀለ። ወክምሰል ሐበረዩ ህዬ፣ ምስሉ ለናፍዕ ሰበት ገብአ ዲቡ፣ ተረገበ ሌከ ከጌሰ። እንተ እግል ምን ተሐመል ሌከ? ሐዳር፣ ሐዳር፣ ከላስ። እለ ተሐይስ ሐቆ ትቤ፣ አነ ለሕጻን ግእሽከዩ ቱ። እሊ ሕጻን ሽቁል ቄረር ቃኑን ሻቃ ሀላ፣ ወረክሶት አለቡ፣ ደላላይ ናይ ሻርዕ ጋበለ እንደ እቤ እግል ባለ ቅቦቱ። ማሕከመት እግል አብጽሖ ትብለከ። ማሕከመት? አይወ። ክእለ ወደ ሀለ ምን ገብእ፣ እንተ በስ ገባይካታ፣ እግል ትሽከዮ ቀድር ክሜል። ላኪን አካን ሐተ ግተአምረ። ጥፍዐት እንቅራር ዲብ በዐለ ተቀብል ክምሰለ ልትበህል፣ አነ እለ ሸክወትከ ክመ ጥፍዐትለ እንቅራር ዲብከ እግል ኢተአቅብል ደገግ እብለከ ህሌኮ። ክምሑ። ከም ሑን ኣሰሓከኒ። ሓዳር፣ ሓዳር በስ ደሓን። ኣነ በዲረ ከሓሸምኩ፣ ከእዞምኩም። ኣዘ ላኪን፣ እተያ ከም ሰላባጽሑ ግትርእየኒ እዩ። ስማዕ ክሜል፣ ስማዕ። ኣወል እንታ ምን ኣማን ትበገስ። ኢሊ መናወየት ኬን በሎ፣ ኩሉ ርእሱ ያዕኒ ሰኒ ይኮን መናወየት። ወህቱ ልሕጣን፣ እብ ኣማን ክም እምነ እሉ ትብል ህሌከ ኩሉ እሉ ወድሃለ ምን ገብእ። ኣነ ወእንተ ምስል እንደ ትገሴና፣ እግል ንትበአሶ ወእግል ንሓብሮቱ። ኣይዋ። ኣደ እንተ ያዕኒ ኢትሽፈግ። ኢትሽፈግ ሰብር ደብላከ ህሌኮ ኣነ። ሓዳር። ሓዳር ኣነ ሂጋከ ይከይድ። ብዚመ ተእምረኒ። ላኪን ልጅና ከይ መካይድ ከይድ ኣላ። ረአዩ፣ ራቁቡ፣ ገበዩ ኣጽብጡ፣ ወለይ ትደበሉ። ይሰረረተ ሓደ ግዜ ይድሕሜኒ። ክሜል፣ ደሓን፣ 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 ባረከላሁ ፊክ። እንተ በስ ያዕኒ ኣስኔከ ዲኮን ይኣኬከ ክሜል ሑይ። ኣደ ያዕኒ ልሕፃን፣ ምንየ ወምንከ ወኬን፣ ማን ሀለ እሉ ኣበች ያዕኒ ለናስሖ ለልሓቡሮ። ሕነ በስ ተእኪድ ልእለ ወድሃላ፣ ምስል እንደገኣነ ግን ንሓብሮ፣ ዋዕገብ ግን ይበሎቱ። ኸላስ፣ ከምሰሉ በሉ እንዲኮን። ኣይዋ። ኣነ በስ ልሕፃን ኣትዓብየና ሓደ። ኣቤ። ተዓብገ። ኣደ ኖሱ እንታይ ያዕኒ፣ እለ ቀድያትከ እባ ኣንሻቃልኮ እንዲኮን ኣነ ክሜ። ምን እለ ልእሊ ደግም እያልከ ዋልዓል ለልአኬ። በስ እቡ ሌጠ እንዲ ብግህም ኣጣነ ትለሉ ግን ዳግም ከማጣልኩ። እለ ዋልዓል። ኣይዋ። ሚቱ። ኣተንሴኒ እንታ ደ ኣተንሴኒ። ገለ እመት ህሌት መለይ። እሊ ፍላን ግዋሬቱ፣ ሕውየት ወመስንየት ወግዋሬ ምኑት ማጣነ ለቡ እንደ ትቤ። ኣሽያ ለምኑ ይተኣከደት ወለ ይተእምሮ እቱ ትሽህድ። ስብሓን። ኣቤ። ወገለ ሄብላካ ሌኮ ብርየት ዕን። እብርየት ዕን በል ዶለ ብል ዲብካ። ወላይ ክሜል ኣሃ። ደሓን ደበለ ይልዓ። ታሴራትካ ህሌት ምስልካ ልብላካ። ቤቱ ምትሓዝያ ሌከ ዶ ትብሎ። እግል ትሽህድ እያ ሓዘ ሌኮ ወልብሉካ። ኢለ ህየ ሙትብሎ እንደ ወምስል ምን ትቃረን ልክሜ። ወላ ሓዳር ሎሙ ወቤልኮ መድላካ። ኣይዋ። ለብህላይ ወለ መትከብታይ። ክልኢቶም ጡጥያም ቶም እቤ። ጡጥያም። ክልእ እንቶም እንደለሩ። ኣይዋ። ዲብ ታልጋላቱ። ታልጋ፣ ታልጋ ትበ ክሜ፣ ኣይዋ። ታልጋ ትበ። ሓረግ እተኣምር ሸሃደት ናይ ደሚር ታ። ኣይዋ። ወእብ ቃኑን ወእብ ዲን ሄ እተል ይትአካድ ከምኑ ኣሽያእ ኩሉ ርእሱ ይትሽህድ። እብ ዕንከል ይርኢካሁ፣ ኣይዋ። ወብእዝንከል ይሰማዕካሁ፣ ኣይዋ። ወላ ይትአካድከ ምኑ ድይቡ ዶል ትሽህድ። ኣይዋ። እብለሃ ጀሪመቱ። ወብላማ ሄን ያዕኒ ዘንብ ዓዚም። ዘንብ ዓዚም። እብ ዝልም ሓኮ ሸሃድካ ህዳር። ተሓሰል ኢካ በለ። ኣይዋ። ተሓሰይካ ምን ገቢ። ነፈር ኣዲብ ወዘሪፍ ወሕሹም። ኡርት እዘሌካ። ኣበላ። እዘሌካ። ኣይዋ። ሸሃደት ቀላል ይኮን። እንደ ተአካድካ ክትሸሃድ ኣለካ። እንደ ተአካድካ። ኣይዋ፣ ኣይዋ። እምበል ህታተ ለየት ዋጅዕ ህሌት። ኣይዋ። ወተአምር። ኣይዋ። ገለድ። ወዲን። ወቃኑን ናይ ደውለት። ወቃኑን ቤት ኣብ እሉ ክትከ ምን ገቢ። ምስል እሎም ኩሎም ሓርብ ትወደ ህሌካ ማለቱ። ወምስል እሎም ሓርብ ውድየት ህየ ኢናፍዕ። ሓር እሎም ኩሎም ልእሎም እምበ ክሜል ሑየ። ሰይፍ ቶም፣ ሰይፍ። ሰይፍ ባቀ። ሓዳር፣ እለ ኖስ ይሸራሕ፣ ምን እንሳንየት ወአኽላቅ በራት። ለላይ ወድ ሚን ኣደም ቅየም ወዓዳት፣ ተበዲለ ከበለ። ኣይዋ። ኣይዋ፣ እንት ማለት ሓዳር። በበስበስ ኣይዋ። ወቅየም ወዓዳት ሐቆ እንሳንየት ሐቆ ይህሌት ህይ፣ ኩሉ ይህላ። ኣዳም ምን ሐይዋን ምትፈንትዮ። ወላ ሐድ። ምትፈንትዮ ክቤ። ወላ ሐድ፣ ስብሓን ስብሓን ኣላህ ቃድራ። ዓጃይብ ቱ በስ፣ ዓጃይብ፣ ዓጃይብ። ሼከ ሱግ ወድ ፍጉራይ ለሐማረገ ሱግ። ድካን አቡየ ክቤል ሐማረካ ቤሎ። አዜመ ጃርዲን ሐዳር ግል ተሐማሪግ ማጽእ ከሌኮ። ያ፣ አደ አቡደ ጃርዲን በዲር ሐመርግ ለወዴኩም፣ ሕነ ግን ነትሐመቱ። ሓጀት ለሐማረኮ ለቡን ድንያየት አለሻቀሌኩም። ምስል አበዌ ተብሰኒ ንብሊ ስፍህ ንሳልካ። አዘ ማቅደረት ወንየት ብከ ምን ገብእ፣ ቢዘት እግልከ ለትገብእ ለራክብልከ ሌኮ ለዛባዕ ዋዕላውት ናይ እንሳ። ቢዘት፣ ቢዘት አምጸከ ግሌ ምን አየ አካን ተማለ? ምን ስዑድያ ሐሊብከ ሰቴ ወእንሳከ ታውዕል ወግሩሽከ ትዳፈዕ። አውዓሎት እንሳ ሰኒ አምሮ ወአትካበሮታ እተ ራሰ እንደጎከ ኤሄ፣ ኤሄ፣ ሃ፣ ኤሄ፣ ኤሄ፣ ሃ፣ ሆጊ፣ ሆጊያ፣ ወለት ሐውልያ፣ እመት ተልያ እብለ። አዘ ለቢዘት ከም ተእዘብያ ሌካ። ቢዘት በስ እንታ ሑነ ሰበት እንታ ኢና ቃልያ ዲብካኒ 30 እሊፈት በስ ተለስ ጠነን በስ። የወት ፍጉራይ በዝሓ ዲቤሊ አንቅስ ምን ሽውያ። ያ፣ ያ፣ ያ። ወዶብየ ዳፍእ ዛት ለሐዝያ ዐላቱመ አውዓሎት እንሳት እምበለ ምህነቱ ክነ ክምሰሌከ። በዐል በኪ ሰበት እንታ ወላ ሄብከ ሌኮ። ሐር ሐሊበ ግትንደ እየት ያ ከስለ 28 አልፍ ድፋ ወትኻረጅ። ሐሊብ ምን ስዑድየ ዲብ ኤርትርያ ሐሊብ አወል ጃምካይ የህላን፣ ላኪን እተ ግሩሽ አተፈቅነ በስ። ሐሊብ በዲር ስያሙ ምንካይ ሕነ አዜ እተ ግሩሽ ሐቆ አተፈቅነ ኼር ትግበእ ዲበ ህቶም ዕምር 25 እስክ 40 ልብሎ ሰበት ህለው። ለዕምርከ በስ ያኒ 36፣ 37 እግል ንብሎ ሶቱ። አላሁ አክበር። ዕምርየ ከፎ እግል እንሻር። እሊ በስ እስሉብ ናዩ ባኬ ብሼ ከሱ ጋላ በስ እንተ ሕጠር። ወሰለስ ሸዋሂድ ለአትሐዘ ቤሎ። ምን አየ እግል አምጾም ቱ ለማነት? ንዛበዮም፣ ንዛበዮም። ተአምር ሌከ ወላ አካናት ለፋዴ ሄኒ አነ ወሳልማ ኖስና እንሽድ ዲቡ። በስ እንተ ሰላዲከ አዳሌ ወእግል ሰፈርከ ብርንቶ ግበእ። ክእናታ። አዮ። ወእካ ለቤላኒ በሎ ገቢ ወሐጠር ለናይካ ምስል ሐየት ሳቲ። አቢ፣ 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 ምስል ሐየት በስ እት ሐተ ክባየት ሳቲ። እንተ ወላ ሐየት። አይዋ፣ ነው። እት ሐተ ልክባየት። አይ። ያ ለጢፍ፣ ያ ለጢፍ። ያ ረቢ ዲብ ምድር ካሬና። ከፌከ፣ ከፌከ። ኬን በሎ ምን ከለ ሻይ እንተ ሐሊብ እንሰ ግትሴተ፣ ሐሊብ እንሰ። ተሐረክ። ሐልቶ። ዮም አነ እግል ኼር ላኬኮኪ። ኬር ለሀቡከ ወለቼ ሳልማ፣ እንቲ በዐል ኬር ወበዐል ድስ እንቲ ኢኮን፣ እግል ሐዜኪኒ። አነ በስ ሐልቶዬ ጸዕዳ፣ እግል ተአሸንሂኒ ሐዜ ህሌኮ። አሸንሂኒ? አሸንሂኒ ላተ ትርድት ተቀደምኪቱ ሳልማ ወለቼ፣ ትሕቲ ፍቲት ህሊ። ሸንሂት ተም ሰዳይት ልግላ ተሐዚ ህሌኪ። ያ ሸንሀት ተሐልቶ፣ ሸንሀት ወሰዳይት ህዬኒ ሚ ፈርግ በል ሐቴ ተን ማሚ። ሐቴ ኢኮን ወሐቴ ልትፈናተ። ሽንሂት ዐባይ ተ። ወሐቆ ተአቴት ህዬ ኢተአቀብል። ሰበት እሊ ምን ቀዳምከ ኢተአቴ ተ። አመ ሰዳይት እሰኔት ረቢ ወአዳም ፍትወ። ሰበት እሊ አነ በስ እማን ልግባእ ወማቅጠር እሰዴኪ። ከላስ ደሐን ምሽክለት አለቡ። ለሸንሀት እንደ አዘምነ ምና ስደይኒ ከማን። ሰኒ እሰዴኪ፣ እግልክም ኒእሰዴ ምን ሰደውድ። ላኪን ለሓጀት ልተእሰዴኪ ሪሻይ ለእምረ ሚ ኢኮን እለ አስእሊኒ። ሪሻይ በስ ለእምረ ሐልቶ። ወአነ በክት ናይ ሽቅል ረከብኮ። ወሪሻይ ቀደም ሰፈሩ ህዬ ትፋሀምነ ወሰኒ ቤሌኒ። ወአነ እዘ ቢዘት ናይ ሽቅል ራክበት ህሌኮ። ላኪን ሐልቶ ለዕምርዬ ሽወያ ሰበት ዐባ እግል አንእሾ ሐዜ ህሌኮ። አዘ ለበጣቀቼ ከለጥ በዲባ እግል ኢበል ሐዜ ህሌኮ፣ እንቲ ዲባ ግትሸህዲ እዬ። ሰነት ውላደትኪ ላተ ክም እነ ዮም አምረ አምረት ህሌኪ። ለዕምርኪ አደ እንቲ ከም ዋድየት ህሌኪ በስ ለአስእሊኒ። እተ ብጣቀት ዕምርዬ 39 ሀለ። አነ ላኪን አስክ 32 እግል ሀርቡባ ሐዜ ህሌኮ። ምን ገብእ እዬ ህዬኒ ምኑመ ወተሐት ወሀርበብኩሁ፣ ላኪን በስ ኢትገብእ እዬ ላተ። ሳልመ ወለቼ ለዕምርኪ ላተ እት ገበየ ሀለ እንቲት ለተአትዋልጢ ህሌኪ። አክል ሕድ ሀለ እተ አካኑ ቱ በስ። እተ አካኑ ክምለ ቃዌት ይህሌኮ ለዕምርዬ ሐልቶ። ላኪን ለሰባት ሽቅል ህዬኒ ምን 25 አስክ 38 ለዕምረን አዋልድ ለሐዙ ህለው። አዘ በስ እቡቱ እተሐት እግል እክረዩ ሐዜ ህሌኮ ለዕምርዬ። ክም ሐሰት እግል እሽሀድኪ ተሐዚ ህሌኪ? ሐልቶ፣ እሊ እግል መንፈዐቼ ሰበት ቱ፣ ሐቴ ኢትመጸኪ ምኑ በስ ሸሀዲ እዬ እንቲ። ሳልማ፣ ለሐዲስኪ ጎርኪ ልጽናሕ። ሸሃደት ህዬ ቀላል ኢኮኒኒ ጽንዕት ተ። ሰበት እሊ እንዴ ሐሰብኮ እግል አስእለኪ ቱ። ወምንዬ ወኬን ረከብኪ ምን ገብእ ሰኒ ሰኔት። ሐልቶ እንተ ሐቆ ኢሸሀድኪ እዬ ምን እግል እሽሀድ እዬ ትምበሌኪ ምን ብዬ ሕሻኪ። ክም ሐሰት ሸሀደት ትብሌኒ ህሌኪ። እለ ህዬ ኩሉ ረእሱ ኢትገብእኒ፣ ሸሃደት ጽንዕት ተ። ሰበት እሊ ሕሰብ እተ ሕደጊኒ። ከላስ ደሐን ሕሰቢ ዲበ ላኪን ለወቅት፣ እትሊ ወቅት ሐጪር ሰበት ሐዚ ህሌኮ፣ ብትክትከ አጊድ አስእልኒ ተ። ደሐን ትረባ ሀላ። አጥባይ ዲርሆ፣ አጥባይ ዲርሆ። ኖስማ እንተ በዲር መን ልስአመንኪ። ደሐን ትግል ሕሰብ እተ ትብለኒ ከማን። ነበር አይ። ሸሃደት ጠለብኮ ምንከ ወላ ብዕደት። ይበ ከዋ ዐልኩም። መርሐባ አቡ፣ መርሐባ ይበ፣ መርሐባ ሃሽም። ወላሂ ያ አኺ፣ ልሸከ ሱቅ ይበ አዳም ለቀለጥ አለ ያ አኺ። እሄ፣ ሚቱ ደሐን በል ምረክበቱ። ያ አኺ፣ አወል ለቤዛት እለ ዘበዲቦም ቃኑኒት መኢፋሉ። ወሐርቴኒ እግለ ሸቃለ ደማነት ሞም አለቡ። ወመክተብ ናይ ዐመል ለእሙሪ እሉ ኩሉ በሊስ ለሐዘ ለሰአላት ቱ። ደሐን፣ ደሐን ሃሽም ወልዬ። ደሐን ቱ። እንተ በስ እሊ ሰአላት ለበሊስ ለሐዘ ሀለ ትብሉ ህሌከ እቡ ኢትሻቀል ሽቅልከ ሽቄ። ሐረ እለ አሽያእ እሊ ህዬ እግል ኖሱ ለትከስሰ ጀሀት ህሌቱ። ሰምዐነ ህሌከ? ወእለ ለትከስሰ ጀሀት ህዬ ኩሉ ረእሱ ያዕኒ ምን ቃኑን ኢተትሀርብ። ህተ ኖሰ ትረክቦም ወህተ እግል ተሓስቦም ቱ። እንተ በስ ብዙሕ ኢትሻቀል እቡ። እሊ ሌጠ ኢኮኒን ይበ። ለአዳም ለቢዛት ለዘበዲቦም፣ እግል ሰሮም ዐማሮም ለንእሹ፣ ወእግል ገሌ በይ ገብእ ዐማሮም ለአተዓብዩ፣ ወበሐሰት ለእሽህዶም፣ ወእግለ እሎም መሕታጂን አው ወይኒ አቅም ግሩሽ ለገበው ግሩሽ ልዛበዮም። እሌን ቃኑን ሳሕ ቱ? አበደን፣ አበደን። እሊ ያዕኒ ሳሕ ኢኮን ወሳሕ። ሐሬ እሊ ውዳ መዋዲት እሊ ረቢ ኢፈትዮ ወአዳም ሰምዐነ ህሌከ። አመ ለቢዘት እግለ ወጅቡ ነፈር ቃኑን ማንዕ ኢመስለኒኒ። ወክመ እለ ትብሄ ለትከስሰ ጀሀት እግለ ዋጅቡ ለአትመመ ነፈር ማንዕ በ ኢመስለኒ። አነ በስ ረአዬ እሊቱ። ወአርሃ እግሉ ከማን እዝቡ እቱ ክምሰል ሀለኒ ከበር ብከ ይበ ቢዘት። አርሃ? ቢዘት ዛበ? አይወ። ከደሐንቱ። ደሐንቱ አወል ሕነ ያዕኒ አርሃ ምን ገይስ፣ አርሃ ማጽእ ምኑ ሰምዐነ ህሌከ። ወእሊ ሐተ እንደ ኢለአክድ እብ ገበይ ኢቃኑንየት ለትናፍዖ ለሀላ መካይድ ህዬ ኖሱ እግል ልትሓሰብ እቱቱ። እግል ርሑ አከ። እግል ርሑ አከ፣ እግል ርሑ ያስነ። አደ አርሃ ማሻለ ወትባረከለ ዲብለ ዐድ ምሰአነ። ሐተ ኢሐግለ ዲብለ ዐድ። አዜ ምን በዐል ጃርዲን መውዕላይ እንሳብ እግል ልግባእ ሐቆ ሐዘ፣ እሊ ሕርያን ናዩ ቱ፣ እግሉ ከስስ። ሕና ያዕኒ ሚ ወዴና ሃሽም ወሊ፣ ነሰሕና ወአሰአልና ወመከርና፣ ምግል ኒዴ። ሊጊስ። በስ ይበ። ሐተ እግል ተአምር። እሉ ኩሉ ነሳይሕ ወምክር እንደ ተህዩቦም፣ ከእሉ እንደ ኢሰምዐው፣ ከርሖም እግል ልወርጦ ወዲብ መሻክል እግል እተው ለሐረው ጀማዐት ግረ እለ መጦሮም ኢትብጠሮ ወኢትስደዎም በስ። ደሐን፣ ደሐን ሃሽም ወልየ፣ ደሐን። ፍህምከ ህሌኩ። አደ አነ በስ ማሻአላ ወትባረከላ እሊ ለመዋቅፍከ ወለ ሽቁል ለሰኒ ልእሉ ሻቀ ህሌከ በስ ሰምዐኩ። ወበስ አሐበንኮ ወሸነንኮ እቡ ሰምዐኒ ህሌከ። እሊ ዐድነ ሃሽም ወልየ ክም እሊ አፍካር ለብዲቦም ሽባን ህቶም ቶም ለአትሐዝወ ለህለው። ዐድነ ማሻአላ ወትባረከላ እብ ሰላማ ወእብ ዐማራ ወእብ ኬራ ምን እለን ድወል እለን ልሸንሆ ህለው ምነን ትትፈደል እግል ተአምር። ሐር ህዬ ሕድቱ ለቀብብ ሕድት ጸሩ ኢረክብ ልትበህል። እለ በስ ለመሰለ እግል ትጥበጦም ክምቱ እሎ ጀማዐት እሎም በስ ያቅነ፣ ያቅነ። አይወ። አወል ዐና መስኡልየት ናይ ኩልና ተ። ወሐርቴን እግል ከልእሎም መስኡልየት ለኢረፍዖ ወዲብ መሻክል እግል ልሽመሞ ወእግል ልሸመሞ ለሐዙ ጀማዐት ትም እንደ እምበ እግል ንረዮም አለብና። ላዝም ገለ ግዲ ተበን። ኢልትካል፣ ኢልትካል ሰኒ ህሌከ። ላኪን ሚ ቱ መስለከ፣ ሕነ መስኡልየትነ እግል ንንሰሕ ወእግል ንምከር ወገበይ ሰኔት እግል ነሐብር እሊ ዋጅብና ቱ። ዋጅብና ቱ። በስ። አዳም ያዕነ ከይ ገበይ ኢትከይድ ኢተአትቃምቶ፣ ኢተአትቃምቶ። ዮም ሓለት እለ። ለእተስል ዲበ ብዬ፣ ላዝም ለእተስል ዲበ ብዬ። መርሐባ ስሉም፣ ከፎ ትመዬኪ? መርሐባ ብሓልቶ፣ ከፎ አጽባሕኪ? ሓልቶ፣ ለአምዕል ተመት ሚ ወዴኪኒ? ላ፣ ላ፣ ሕልብ የምንየ ወኬን ሕዘይ፣ በስ አነ ሸሃደት ሐሰት ኢእሽህድ። ሐሰት ረቢ አብሃ ትሰአልኮ ምነ። ዮም ጀሪመት ተ ወፋንጎሕ ዐዛብ። ሓልቶ ሚ ትብሊ ህሌኪ? አነ እግልኪ ደስኤኮ ግሲት ዐልኮ ማማ፣ አዘ ሚ ውደ? ገድም እለ ወዴኪ ውደይ፣ በስ አነ እት አምር ይሐሴ ወመጃመላትመ ህዬ ኢእሽህድ። ኩሉ ረአስ እለ ጽንዕት ተ በዲር አሰአልኩኪ። ሄያ፣ ለተለፎን ታዘኛ ይኮን ደብአቱ። ላኢላህ ኢላላህ፣ አዘ ሚ ውደ? የብንዳ አና ድዕምሪ ሐጨረ ቢዘቸ ሳክት ግትሐረር ትበህለቶ። ላኢላህ ኢላላህ፣ ሚ ውደ ዲመን አተስል ያ ረቢ። ያ ረቢ፣ ሐሳብከ ሌከ አፍቅደ። አይዋ፣ ሐልቸ ጁከት ዲባ በስ አተስል እምበሌሃ በስ ሰትረነ አለቡ። ያ ረቢ፣ ኖስካ ሌከ ኖስከ ሰክረ እግል ሐልቸ ጁከትማ። ሀለው ሰልማ፣ ሚ ቱ ኖስኪ ቱ? መርሐባ፣ መርሐባ ሐልቶ፣ ከፎ አጽባሕኪ? ሐልቶ፣ ሐልቸ ዳፍአት እተ ጠልመተኒ እብለኪ ሌኮ፣ እግል ትሽሀዲ እየ እንደ ብህልተ ዐልኮ እንደ ሰኒ ቤለተኒ ጠልመተኒ፣ ሐሰብኪ ሌኮ ሐልቶ እግል ትሽሀዲ እግልዬ እንቲ። ወለቱ የአምዕላ ትጥለም፣ ጠላም አምዕላ። አብሽርኪ እግልኪ ኢኮን እግል ብዕድመ እንወደ ህሌነ ገደአምኪ። ኖሼ እሽህድ እግልኪ ፈጅር አስቡሕ እተ እዳረት ዲባ እግል እምጸኪ ቱ። አብሽርኪ ከይን በሊ ኢትብከይ አባይኪ ልብከ። ሽክረን ሐልቶ የጸዓደ ስእየታ ዲብከ አነ ሴድያይቼ ወሴድያይቼ። እለ ህዬ ሐልቶ እብ ዐባይ እግል አምረ እግልኪ ቱ እንሻአላህ። የለ፣ የለ፣ ደሐን አጽብሒ እየ። ደሐን፣ ደሐን ወዐሊማ ልግባእ፣ ደሐን ኩሉ ዲብ ሕተ ሓባረ ዲብ አነ ኖስ አነ መሓለት ተ ዲብ ህሌኮ። አልሐምድልላህ። ኖስ አነ ምን አወል ማ ዐለት እግልዬ ሐቼ ዳፍአት ለተአተብል። ሐቼ ጁከት እንደ ህሌት እግልዬ። አዘ ስምዐኒ። ሸዋሂድ ኩሎም በስ ዱሉያም ሀለው። ሰምዐኒ ለከ እስክ ዐመቼ ጁከት እግል ሰልመ እግል ትሽሀድ እግል ትምጸእ ቱ። እንቱም በስ እጅራአትኩም ውደው ወእግል ሰፈር በስ ብርንቶ ግበዱ እዳለው። ትሳፍሮ ቱ እዚ ኸላስ። ስማዕ ወድ ፍጉራይ፣ እለ ትትዓወት እንደ ኢኮን፣ እሊ ናስ ህሌካ ምኑ ወለዐል እግል አጀንጅነካ ቱ። ወላ አወላይት ለማህየቼ እንደ ይርእያ እትከ እግል ሐውላ ቱ። በስ አብሽር፣ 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 አብሽር። ምሽክለት አለቡ። ኬን እንደ ገሰ ላቱ፣ ራይሐነ ምኑ አለቡ። በስ እዘ ትላ ካነ ሰናይ ዳፍዕ ኮነ በስ። ሰኒ ስበ፣ ሰኒ ስበ። በገስ። ኸይር ልግባእ። አብ ሕሴን፣ አብ ሕሴን፣ አብ ሕሴን፣ አብ ሕሴን፣ ቀዌነ ዘመትነ፣ ዘመትነ አብ ሕሴን፣ ቀዌነ አብ ሕሴን። እግል ከረ ሸይኸ ሱቅ ወራ ወእግሎም ምስሎም እግል ልሽሀዶ ጋይሳም ለዐለው ብዕዳም፣ ኩሎም እብ ሐሰት ሸህድኩም እንደ ቤለው አብ ሕሴን፣ ክፌሮ ዲብ እደዮም እንደ ወደው እግሎም፣ ከአስሮም፣ ዓይብኩም አብ ሕሴን፣ ርድዎም፣ ወደ ርድዎም፣ አድሑኖም አብ ሕሴን፣ አተክርዎም፣ ዓይብኩም፣ ዓይብኩም አብ ሕሴን፣ አተክርዎም። ህስ፣ ህስ፣ ህስ። አተክሩ ከፎ ትብሊ በለ፣ ሄይ። አተክሩ ከፎ ትብሊ። ስምዒ እስከ፣ አነ ያዕኒ ምን ለዐል ቃኑን አነ ቤለውኪ፣ ምን ለዐል ቃኑን አነ? ሰኒ ገበው፣ ሰኒ፣ ሰኒ ገበው። የሐቀ ወዴ፣ የሐቀ ረክብ ልብሎ። ስምዒ፣ ከረ እሎም ወእሎም ለመስሎ እተ ጀራይሞም ተዓቀበው ምን ገብእ፣ ለዐድነ ያዕኒ ኖሱ ትላጽሕ፣ ትላጽሕ ምን ጀራይም እብለከ ህሌኩ። አብ ሕሴን አነ ረቢ አፍገሬኒ። አፍገሬኒ፣ ረቢ አፍገሬኒ። እግል ሳልማ እግል እሸት እግል አንደበ ዲብ ገይስ ትምኔት አብጠረተኒ። ከተአኮርኮ ምጽእ ክም እባብ ሕሴን ዲብ እደዮም እንደ አሰረዎም ክም ጸንሐውኒ ፍርቅ ሐረምዘትኮ። ወረቢ አፍገሬኒ፣ ረቢ አፍገሬኒ። እግል ትሽሀዲ እንደ ትገይሲ እሎም ክም ረኤኪ ፍርክ እትብለ እስክ ይአምደትኪ። አብላ። አይዋ። በገ ያኒ እንቲመ እብ ሐሰት እግል ትሽሀዲ ትገይስ ዐልኪ። እብ ሐሰት እግል ትሽሀዲ ትገይስ ዐልኪ። ተማም፣ ተማም። እንቲመ እም ሕሴን፣ እንቲመ አካንኪ ምስል እሎም ሙጅርሚን ለእደዮም ያኒ ፌሮ ለቅሩቁብ ዐለ ረኤክዩ ምስሎም ተ። ያለ ቅረጢ። ቅረጢ። እም ሕሴን፣ ቅረጢ። እንቱም እደው ነውሰ ታሰራ እግል ይበሉኩም አከጃቱ። ኬን በሉ፣ ኬን ቅረጢ፣ ቅረጢ። ስምዒ፣ ስምዒ፣ ስምዒ። እት ቀደም ቃኑን እም ሕሴን፣ እት ቀደም ቃኑን እሲቼ አለቡ ወሐቢበቼ። እም ሕሴን፣ ሕለፊ፣ ዓይብኩም ይብለኩም፣ ቅረጢ። ዓይብኩም ይብለኩም። ሕለፊ። ሓሰብኩም ይብለኩም፣ ሕለፊ እብለከ እሌኩ፣ ሕለፊ። ሓሰብኩም ይብለኩም፣ ሕለፊ።